อภิญแมกูบาขอกระรงเพชรก่อนอภิญแมกูบาลีขอรงเพชรครับครับอภิญแมลุเมียนมาก็ขอล่ะเพชรสอปาลีก็ขอล่ะอภิญแมลุมาถานเนาะอิสัตตะเพชรสอผิดอย่าขอเลยเมษีฤดีหน้าฤดูนครฤดูบาขอรงเอสัตตะขอเมษีฤดีหน้าฤดูนครฤดูบาขอรงเอสัตตะครับไอ้อภิเบญเบกะอายุนี่จ้ะတော့เบิดะขอเลยอภิเบญเบกะมาบาฤดูงเอสัตตะครับไอ้เบิดะมาบาฤดูชื่อตรงอายุนี่ครับอยู่บาอยู่ตัฏฐาอยู่นะเบิดไอ้ลูกคนเนาะမျက်စိတွေနားတွေကြာဘာခေါ်တယ်အဲဒီမနောကံကြီးကြာတော့အစ္ဆတ္တစ္ဆတ္တလည်းခေါ်တယ်ဘာတဲ့တော့အစ္ဆတ္တအစ္ဆတ္တအစ္ဆတ္တစ္ဆတ္တခေါ်လိုက်သံအဲလိုခေါ်တယ်အတွန်ထားတဲ့အတွန်ကြာသွားတယ်မကြာဘူးလားကြာတယ်လားမကြာပါဘူးခင်ဗျာအစ္စကတော့ဘိဓာမှာအမြင့်မတ်မှာဘာတွေရှိတော့အာယုံတွေကဘာတွေတော့ဘောဘူးဘောဘူးယုတ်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 ဒါတွေကယုတ်ယူပါယုံတွေကမြင်ရသလားမြင်ရပါဘူးဗျာကဲယုတ်ပဲဒကမာကြီးကိုမြင်နေတာကလူမြင်နေတာမဟုတ်ဘူးလားဟုတ်တယ်လားဟုတ်ပါတယ်တရားတရားကဒီလိုရှိရှိရှိတယ်ဒကမာကြီးကဒီလိုမြင်တယ်ဒီလိုပြောနေတယ်ခွဲခြားပြီးတော့ပေါ့ဗိဓာဆိုလဲဣဇ္ဇတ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 အတွန်းအတွန်းဓာကြတယ်အတွန်းခန်းနေရပေါ့တိမ်ဘက်အမြင်ဘက်အခန်းအတွန်းခန်းအတွန်းခန်းကြအမြင်ဘက်ကလူတွေမဝင်ရဘူးအဲ့ဒါလိုအဲ့ဒါလိုမျက်စိတွေကအပြင်ကန်းမျက်စိတွေအထက်ကမနောကံမရှိဘူးလားမနောကံကဘယ်ဟာတော့ဒါဣဇ္ဇတ္တစ္ဆတ္တဟောမျက်စိတွေနားနေနှခေါင်းတွေမနောတွေကဟောဣဇ္ဇတ္တလူတွေဘာတွေရောက်သွားပြီဆိုဣဇ္ဇတ္တစ္ဆတ္တအဲ့မနောကံအပြင်ဘက်မှာဆိုတော့စာလူကယူပါယုံရှိတယ်မြန်မာလူကတော့ဘာရှိတော့အရှင်းကလည်းပါဠိကိုအ내ပေးထားရဟာအရှင်းဓာတ်ပုံရက်တဲ့ခါဝင်နေထွက်လိုက်တော့အရှိကနေထွက်တော့အနောက်ဘက်မှာအရေးမထင်ဘူးလားအရေးပါဘူးလို့ထင်တော့ဆိုတော့ဒီအပေါက်ကြားမရှိလို့ခဏဖြစ်လို့အရေးထင်တာကနဖြစ်လို့ပါတော့ကနဆိုအခဲမှန်ကြီးကိုမပေါ်အောင်ဆိုပြီးတော့ဗဓာတုတ်ထားလိုက်တော့ဟိုဘက်မြင်လေလားမမြင်ပါဘူးဗျာအဲ့ဒါလိုအဲ့လိုဒကမာကြီးရောမျက်စိကမှန်ကြီးလိုပဲအရေးချင်သွားရင်မှန်ကြီးရဲ့အရေးချင်သွားရင်လူကြီးပဲဖြစ်သမို့လားမှန်ကြီးရဲ့မှာအရေးချင်ရင်အရေးပဲလို့မြင်လို့ရှိရင်ဒကမာကြီးတို့ဘာမှမဖြစ်ဘူးညာကတော့တာမဖြစ်ဘူးကိုမျက်စိထဲမှာလူတွေမြင်တယ်ယောက်ျားတွေမြင်တယ်မိန်းမတွေမြင်တယ်အဲ့ဒါဘယ်သူကမြင်လာတော့မနောကံမနောကံထဲမှာမိစ္ဆာဒိဋ္ဌိမရှိဘူးလားအဲ့ဒီကမြင်တာအပိစ္ဆာသောဇံပိစ္ဆာသဘာဝမိစ္ဆာဒိဋ္ဌိဟောမေဇဗျာဟောတဲ့တရားကသက္ကုံစပဇာနာတိလို့ဟောတယ်။မျက်စိကိုလည်းသိရမယ်။သက္ခုကိုလည်းသိရမယ်ပေါ့ဟိုကြဟိုတော့ပါဠိကတော့လိုကလားတွေကြတော့သက္ခုသိလိုက်ရင်ပြီးသွားတာပဲ။ဒီကဓမ္မကြီးတို့ကြတော့မြန်မာဖြစ်သွားတယ်။ရေချာမိကြ။အဲ့ဒါမျက်စိဖြစ်သွားတယ်။ဟောတရုတ်တွေအင်္ဂလိပ်တွေကြအိုင်းတို့ဘာလို့ညာလို့ဖြစ်သွားမှာပေါ့။ရည်ရမ်းမြည်ရည်ကြတော့
ไอ้เรื่องจีไอ้เรื่องตุลุกาพิจารณาเลยไหมมาเอริบาลีพิจารณาเลยอันเป็นประมาณว่าเสกบาลีสิ่งตรงไอ้ละยุเสกุมีนุสิ่งแต่ก็มาอยู่มายากาโดะพิจารณาไม่ใช่ประมาณว่ายากาโดะมาพิจารณาพิจารณาไม่บังพิจารณายากาโดะรามะผิดบายากาโดะรามะผิดบานิพพานโซราผิดตรีบ่นิพพานโซราผิดตรีนิพพานก็ไม่ผิดแต่เตียขอเลยอัจจันตะอธิยะสิเด้ตะกมาจิก็บ่พ้งนี่ลงซอลูฤพ้งอะฤพ้งนี่เนาะลูฤพ้งครับยะถาปทุสัตติโซราอภวายโณกาติติเด้นิพพานมาปทุจิตโลกကို ထောက်ရတရားမရဘူးတဲ့ဓမ္မကြီးကတော့ပါဠိမရဘူးเนาะအဓိပ္ပာယ်ကအဲ့ဒါလိုသိရမှာပထุจิตโลกကိုမရှိတော့ဘူးရူပါယုအဆင်းထဲမှာပထุจิตโลกမရှိဘူးလားရှိလားခုမြင်ရတဲ့အဆင်းထဲမှာရူပါယုမပါဘဲနဲ့အဆင်းဖြစ်သလားမရှိပါဘူးဖြစ်ပါဘူးခင်ဗျာနိဗ္ဗာန်ကြတော့ဒါတဲ့အစ္စတစ္စတရတဲ့အစ္စတဖြစ်သွားတယ်ပထူမပါတဲ့ဟာယုတ်မဟုတ်တော့ဘူးနာမ်ပြည့်သွားအရူပလို့ခေါ်သွားတယ်ရှင်းတော့ကယုတ်မဟုတ်ဘူးနော်ယုတ်ကဖောက်ပြန်တယ်နော်အဲအဲ့လိုမှာနာမ်ကတော့အစ္စတအနေနဲ့ရှိတယ်ညာညာညာယုတ်ကလားလူတွေကိုကြောရတယ်လူတွေကြော်မှမနှောကန်နေကြော်တာ哦လူတွေကြော်မြင်မလားအဲ့ဒါမှလောကုတ္တရာဖြစ်တော့မပေါ့လူတွေကဘာတော့လောကီလူတွေကြော်မြင်ရင်လောကုတ္တရာပါဗျာအဲ့လိုညံရောက်ရမယ်ရောက်ပလားမရောက်သေးဘူးမရောက်သေးရင်မရောက်သေးဘူးပြောထပ်ပြောအောင်မှာသာကြည့်တယ်ပဲတရားစွာနိဗ္ဗာန်ရောက်ဖို့ပဲပြောနေရတာပဲနိဗ္ဗာန်ကိုမတည်သေးတော့ညက်စောပြားကတော့စက်ခုံးစပဇာနာတိရဲ့ယူပေစပဇာနာတိရဲ့ယူပါယုံစွာအဆင်းအဆင်းစွာအရေးအလင်းကြောင့်ဖြစ်တဲ့အယောင်ဖြစ်သွားတယ်အလင်းဖြစ်လို့ရှိရင်အစိမ့်အနီအဝါအပြာဖြစ်သွားတယ်အလင်းဖြစ်ရင်ဘာဖြစ်သွားတော့အစိမ့်အနီအဝါအပြာအလင်းမဖြစ်ရင်ဘာဖြစ်သလဲအမဲတွေအဲ့ဒါရှင်းမယ်နော်ဟိုင်းဖိုးတို့ဘာတို့အဲ့ဒါအမဲတွေကြီးတယ်အရင်မက်စီဟိုဘက်ထဲရိတ်ထင်မောင်ကားရှိတယ်နောက်ပြင်းနာမယ်အနောက်ပြင်းနာကြမှာတဲ့တယ်လေးပေါ်လာတယ်ဒါကြောင့်အုံတော့ပြင်းနေဒီလိုကြီးနေပါကင်မရာကြီးပါလားကင်မရာနဲ့နောက်နဲ့အထက်နဲ့ပြင်နေအဲ့လိုကြည့်နေဘိကမဘာတွေရှိတော့အာယုံအာယုံရှိပါသေးပါအာယုံမဟုတ်ပါဘူးရုပ်တွေပါအပြင်ဘက်မှာရုပ်သာရှိအပြင်ဘက်မှာရုပ်သာရှိရရုပ်ပေါ်အောင်လို့ပြောနေဣတိရူပံဣတိဤဟာအပြင်ဘက်မှာကရူပံရုပ်တိတဲ့သူကပြတာလို့ရူပယုံခေါ်တယ်မျက်စိသာရူပယုံနားနဲ့အဲ့ဒီရူပယုံကြည်စမ်းရူပယုံဟုတ်ကဲ့လားဟုတ်ပါပါဘုရားအာယုံမဟုတ်ဘူးကရူပပဲဟုတ်တယ်အဲ့ဒီကရုပ်ကပြတာတော့ကြောင့်ရူပလို့ခေါ်တယ်ထောက်ပြန်တဲ့အနေနဲ့လဲဟောတာပေါ့မျက်စိကတော့မျက်စိကိုတော့ပြတာပေါ့နာကြောက်အောင်ပြောတာမဟုတ်ဘူးတော့ရာကကြဲအောင်ပြောနေတာအပြင်မက်မှာပါတယ်ရှိတော့သာသမီတွေအိမ်တွေရှိသလားကဲဘယ်လိုဇန်ရောစဉ်ရှိသလဲသိရင်မရှိတော့ဘူးမနှောတဲ့ရောပါတယ်ရှိတော့အာယုံတွေရှိဝိနည်းမနှောတဲ့မှာလည်းဘာတွေရှိရောအာယုတ်သာရှိပါလေ
那么大的这么一个门口的嘛是这里啦没事啊爸爸这个表你啦这个表你也没哭其实也没哭哎你们说的嘛大的这么一个全部有大的大的这么一个听你啦跟我欧马啦哎多干不是了我那把不了没查的这些的肉啊没地了吧在空杀不杀那里又被杀不杀那里又把用我没地了你该给我杀几把又把用他们还不够米呢又把他用有把用个把中，哎啦，比我们低啦，古巴古我们低乌啦，啊，古巴古古低也没下的，那边边嘛把的是中，把用中，没下过米的中。马不干我马不米中哎哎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 哎มาพวกกาก็บาก็มีโรอเชชินมีบาเด้อเปียวเชชินมีบาเด้อเปียวไอ้เนี่ยมาต้าฤตมีฤสิเด้อล่ะมีบาครับต้าฤตมีฤก็ไปก็ลาโดไม่ตีได้หาก็ลาเด้อไอ้ยุคก็ไม่ตีได้หาก็ลาเด้อทีนี้อยิงเสียได้ไม่เสียเพิ่นเนี่ยเยบอตั้วได้งาฤฤโตยานาฤบะเนี่ยลุขึ้นมาโดไอ้เจ้าโลกน่าเบียดเลยเดียสุราแต่ปฏิยาขอเลยปฏิปันเนี่ยปฏิเวราพิจารณ์เลยก็ยังมาอยู่กองในภาษีโลกยกตาชีเลยตาจะมีเรื่องสิ่งละที่เราไม่น้อยกันภาษีโลกไม่ชาใจที่สิ่งละก็จะขาดเลยไม่ชาใจที่ไม่ชี้ยังภาษีตัวโลกสมาธิที่ผิดตัวยังบาผิดตัวโรนิพพานคือตถาปัตติผิดตัวเลยนิพพานไม่อยากพูดอะไรอยู่ล่ะนิพพานครับอ่าตาฤตมีฤทธิ์ข้องเนี่ยไม่ใช่บาผู้สมมาเว้ยไม่อยากพูดอะไรอยู่มาล่ะไม่อยากครับนี่ฤทธิ์ชิเสียฤทธิ์ไม่ใช่หรอกกูชิล่ะเตยาโลไม่ใช่หรอกครับปุถุชนรู้ซะไม่ชิพูล่ะไม่ใช่ครับปุถุชนผิดจริงล่ะอริยะผิดจริงล่ะอริยะผิดจริงครับก็ผิดจริงแล้วก็ผิดจริงอเปญแม่จ๋าတော့ตู่ฤบาฤก็เช่เลยอะมะฤบาฤญาฤแม้เนี่ยเราดิยุเปสะปะสานาติโซสังยุเปสะปะสานาติเอ้อน่ะเนี่ยกัดแกล่ะไม่กัดครับยุเปสะยุบายงโลกโหลีโซสังยุเปสะยุบายงโลกโหลีปะสานาติติอิปะสานาติติปัญญาติอปยาอาภิญติอีปัญญาติอปยาอาภิญติไปมัญชาญาติอีไปมัญชาญาติเอ้อปริญญาเยอะเนี่ยปริสะปริสะปริสะสะปัญชาอยู่ปัญญาติติได้ถ้าอย่างปริญญารู้ขอญาก็ติล่ะปริญญาปัญชาล่ะปัญชาบล่ะเมสิจีอ่ะเมสิจีอ่ะบาเมรงชื่อมาอายุบายุงอ่ะบาโรงบายุงตรงบาโกมีโรงมาพวกกะบามีโรงมาพวกไม่ชื่อในเนี่ยบาโรงไอ้ลูกก็ยกว่ามายกไปล่ะนี่ว่ามาพวกกะမျက်စီကနိဗ္ဗာန်ကြည့်တယ်ဗလားကြည့်ရပါဗျာအဲ့ဒါမှမနှောကတဲ့ဘာမြင်တဲ့တော့နိဗ္ဗာန်မြင်ပါဗျာဗယ်မနှုတ်တန်ရောစင်ဟာနိ
ไอ้ละยินสะตรุปยังปริสะอุปริตายโยธนาตินสะปะสานาติตายโยธนาไม่ရှိราวะละติยามะละရှိราละติยามะโหสาระดีโหโถเดธรรมะจี้โตอ่ะไอ้นี่ยกกะล่ะอะคุมายกล่ะเบยมายกโตคุมายกครับครับไอ้ตะไคร้เนท้ายนี่ล่ะยาอีรูปเวสปะสานาติโซสังรูปเวสปะสานาติรูปเวสก็เบหาฮ้อตะรงไม่จะไม่จะรูปเวสก็တော့ญาติมาโลก็တော့อยู่บายงโลกโหดีแหละပြီးတော့อยู่บายงเนี่ยแม้เสร็จยောက်เนี่ยแล้วเบ้แม้หลูเลยเปี่ยวกันญาณเนี่ยมาหลูเลยเปี่ยวป่ะล่ะเปี่ยวတော့เบ้ยောက်กว่าတော့ดิฐิเปี่ยวกว่าแหละเจตีเปี่ยวตัวแล้วเบยยกว่าร้องนิพพานยกว่าครับเออเจตีไม่ฉิดาก็เป็นนิพพานโหลขอเลยเออแต่วันเนี่ยเจตีไม่ฉิมุแล้วเป็นไม่ตาตาตะมิเลยลินเลยฉิดร้องตีတော့ก็เบยยกมาร้องนับเลยยกมาล่ะยกมาครับဟုတ်ကဲ့သားတွေကဘိထားပြဲသားတွေဘိဓာတွေမဟုတ်ဘူးလားရုပ်တယ်ယောဂါတွေဒါတွေကိုအမှတ်မထားရဘူးအပြင်ဘက်မှာမရှိတော့ရုပ်တယ်ဘုရားရှိပါရဲ့ကိုနံကမိစ္ဆာဒိဋ္ဌိကသွားကြည့်လိုက်တဲ့အခါဘာမြင်လဲတော့လူတွေသွားမြင်တယ်မြည်တယ်မမြင်ဘူးလားမြင်ပါရဲ့တမတ်တယ်ရောမမြင်ဘူးလားမြင်ပါရဲ့အဲ့လိုဟာမလုပ်ရဘူးညံနေမှာမဟုတ်ဘူးလားမှန်ပါဗျာဒါမှကိလေသာတတ်တဲ့ညံဖြစ်မှာပေါ့တို့မလို့ပြန်ပြန်ပြန်ပြီးမလာဘူးလားမှန်ပါဗျာဒီလိုတိတော့ပြန်လာသေးလားမှန်ပါဗျာအဲအိုင်တိန်နှုတ်ပါရောသာပဇာနာကြီးအဲ့ဒီဟာမှာအဲ့လိုခေါ်တယ်လကဟိုအဝါလိုသွားသွားပြီးတော့စကားနဲ့စာနဲ့ဆိုမပြီးရဘူးကိုယ့်အကိုတကယ်ပြီးရတယ်အပြင်ဘက်မှာပါကြရှိယုတ်တာလူသာတိလူတွေလို့ဘယ်ကသွားသိဆုံးမိစ္ဆာတိမိစ္ဆာတိမနောကံကသွားသိတယ်မနောကံနဲ့ဘာပါတော့မိစ္ဆာတိမိစ္ဆာတိအဲ့ဒီအဘိဓါရောမပါဘူးလားပါပါတယ်ခင်ဗျာအဲ့ဒီကသွားလူတင်တာပဲလူကျင်မှအဘိဓါရှိတယ်မလူကျင်ဘိဓါမရှိဘူးလူကျင်ဘာရှိဘိဓါရှိတယ်ညာကဒေါသဖြစ်ရင်ဘာဖြစ်တော့အဘိဓါရှိတယ်။ပြီးတော့စိတ်မဆိုးဘူးလား။မဆိုးပါဘူးခင်ဗျာ။စိတ်ဆိုးတာဘာမှမလို့။ညာပါဒရောက်သွားပြီ။မနှောကနဲ့မှဘာရောက်သွားတော့။ညာပါဒရောက်သွားပါခင်ဗျာ။သူကသွားရမကြည့်နဲ့။ကြည့်ကြည့်ရင်အဲ့ဒါမိစ္ဆာဒိဋ္ဌိကြီးဖြစ်သွားပြီ။လူတွေမြင်တာပေါ့။ဘာတွေမြင်တော့။လူတွေမြင်ဘာဖြစ်တော့။ဒီကလူတွေမြင်အောင်လား။နိဗ္ဗာန်မြင်အောင်လား။နိဗ္ဗာန်မြင်အောင်ပထူတည်ရောတောင်ထောက်တည်ရမရပါဘူးလေလို့ဆိုမှမဖြစ်တဲ့နေရာကအဋ္ဌိပိတ်ကိုအဇာတံမဖြစ်တဲ့နေရာပထူတည်ရောထောက်ရတည်ရမရှိဘူးတဲ့အဲ့ဒါကိုဝိညာဏံနဲ့အဲ့ဒါမနောဒွါရဖြင့်သိရတယ်တဲ့ဓမ္မကြီးသိပလားဟာသိပလားဆိုပထူတည်ရောမရောက်တဲ့နေရာလေပထဝီယထာပထဝီသတိသောသနာခာတိတဲ့တထသောကောနာဘဝတိတဲ့အဲ့ဒီရောက်ရင်သောကမဖြစ်တော့ဘူးတဲ့လက်ရတကကြည့်ပါဝင်လူရကားတွေပါတွေလျှောက်ကြည့်မနေနဲ့ကိုဝင်းနဲ့ကိုကြည့်ခေါင်းတွေပါတွေငိုက်မနေနဲ့တခါလေကိုကအတိပဇာနာတိနဲ့သိရတာပိုက်ချပြီးပြရတယ်ဘယ်ဟာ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 မျက်စိကဘာမြင်တော့ရုပ်မြင်လူကဘာကမြင်တာတော့မစ္စာတတိယဘယ်မှာရှိတော့မနောကံမှာရှိပါဗျာလူမြင်တဲ့ခါမှာမနောကံကမစ္စာတတိယရှိတယ်လူမမြင်ဘူးဆိုရင်အဲ့ဒီမနောကံကြီးရှိသေးလားမရှိရင်ဘယ်လိုနေတော့အာမရှိရင်ဟာလာအင်းလေးကြီးမရှိရင်ဘယ်လိုနေတော့ဟာလာအင်းလေးကြီးပါဗျာညံနေပါလေကဘဲရောက်ကုန်တယ်တော့မမ
มาลูเมียวเพียกันตานะปฐมาธรรมไม่ผิดผู้ไม่จาติติไม่ศีผู้สว่าเบลุณีตรงก็ไปมาวนเนี่ยก้องเนี่ยมาตาฤตมิฤศีตรงบรรดุก็ไม่ศีค้านตรงธรรมดิติก็บรรดุเตยตรงเอ้ามาเมษาพระตีตัวบีพญาตีมาเตยตีเลยว่าเอลว่าမျိုးพญาก็ไม่ย่องไหนเตยเลยไม่ย่องไหนก็เนี่ยผิดเลยดิบาดิลืมตัวบ่ล่ะลืมตัวบ่ล่ะครับดูแล้วจ่อไม่ตัวบ่ล่ะจ่อครับกันก็แล้วไม่จ่อบ่ล่ะจ่อครับเนี่ยไม่ใช่ดิดิก็บากันน้องแล้วไอ้อภิสาสุเรสุรกะโกอหวาตุเรหาก็แลเมษาเตจีมาอหวาตุล่ะอภิสาสีดาเมษาเตจีดาสิเลยบาเมษาเตจีดาสิเลยบาอภิสาหาสิติอภิสาหาสิติเมษาเตจีดาสิเลยบาเมษาเตจีดาสิเลยบาญาปาระหาสิติญาปาระหาสิติไอ้ตัวโตตรงกว่าอภิสาเนี่ยปยาบาระไม่ใช่เลยดิก็เบิกละได้มาตรงญาติก็บาเมียนตรงดูดิอธิเมียนไอ้ล่ะนี่ลาออกมั้ยล่ะไม่ลาออกครับไอ้เดี๋ยวอธิโหละติไปบาเนี่ยเมษารูปเสปสานาติไอ้หลูฮอล่ะแกโหหลูอเจยี้ฮอเนี่ยไอ้นี่ยกบ่มั้ยล่ะยกบ่ครับยกบ่ล่ะไม่ยกพูล่ะกูอ่ะกูกุใส่ดิวันนั้นมาบาดิสิดิโนยกบ่ยกบ่ยกบ่ไม่ใช่หรอกยกตองบ่ไม่ใช่ดอกกูอยู่บ่ายงแลมน้อยอกเนี่ยอยู่บ่ายงสิได้ล่ะไม่ครับครับตู้อายุเนี่ยตู้ใสเนี่ยအခုဘာတွေပြောနေလဲဆိုတာလည်းသိရလားသိပါရဲ့အောင်မတကယ်ကိုသိမှာမြည်တယ်မြစ်တယ်ခေါင်းလည်းရှိသေးလားရှိပါပါဘုရားဘိုးတွေဘွားတွေတော့ကောရှိပါပါဘုရားအဲ့ဒီစိတ်တွေစိတ်တွေရိပ်မိပါလားရိပ်ပါရဲ့ဟိုမသိဘဲနဲ့အသိမလုံနဲ့တော့မသိဘဲနဲ့မိစ္ဆာတ္တိရှိရင်ဘာရှိမှာတော့ခိစ္စာခိစ္စာဘာသာအဘိဇ္ဇာဆိုလောဘမိစ္ဆာကဒိဋ္ဌိကစရိတာပဲကြီးတယ်မြစ်တယ်ချစ်ရတာကလည်းကိုယ်ထမင်းစားဖို့ကြီးချင်မှာကိုတမက်ကကျွေးမှာအဲ့လိုပါမျိုးယောကတန်ရောစဉ်ဖြစ်သွားတယ်ဘာမှတ်လဲဒါကြောင့်ကြီးချစ်ရတယ်အမေကြီးတွေမဟုတ်ဘူးလားကိုယ့်ကိုယ်ကိုသမေသာရအောင်လို့အဲ့လိုပရိယေတွေပါရင်မလောက်ရအောင်သိသွားတယ်အေးသွားတယ်ဟာပဲလို့ကိုယ့်ကိုယ်ကိုကြီးကဘာကြီးတော့ရုပ်ပါရုပ်ပါပါကဲမျက်စိနဲ့မြင်ဘာရုပ်တော့ရုပ်ပါတာရုပ်ပါတာอยู่บายงกกกบายจี้จี้ล่ะเมกกกเมษินเนี่ยเนี่ยบาร้องบายจี้หมอบูอเช่นมันเนี่ยเมษินเนี่ยกกกจี้จี้เนี่ยบาเมินร้องเสียครับครับกกกจี้อ่ะบายบาเนี่ยบาปุโลชื่อนี่เลยร้องมโนกันไม่ขาดได้จี้ชื่อโกกกจี้ชื่อนี่แหละအဲ့ဒီရောက်ပါလားညာကအာပြောပါရောက်ပါလားရောက်ပါပါဘုရားမရောက်ရင်မရောက်သေးဘူးပြောအောင်ဒါထပ်ပြောအောင်ပါပဲဒါပဲပြောအောင်ပါပဲဒါတွေပြောနေရတာပဲကိုကိုကိုကြီးလက်ကြည့်ကြည့်ရင်ဘာမျက်စိနဲ့ကြည့်ရင်ဘာမြင်တော့သိပါပါဘုရားနေ့ကျနဲ့နားထောင်ရင်ဘာတွေမြင်ကြတော့သိပါပါကဲချွဲရည်ကြီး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 နဲ့နှစ်ချက်နဲ့ထောင်တော့အတန်နဲ့ကြားတာဘောချွဲရည်ကြားတာမဟုတ်ဘူးဘောကမနှောနဲ့ကြားတာဆရာဝန်လည်းအဲ့လိုရောက်မှတရားရမှာ
နဲ့ရဲနဲ့ထောင်းနဲ့ဘာကြတော့ဆွဲတာဘာတော့ဟာဆွဲရရုပ်ပါဟာအမနောကသိငါကငါဒေါက်တာကသိတာဘယ်လိုကသိရတော့အဲငါကဒေါက်တာကြီးကသိတာဒီလိုမလုပ်အောင်ဒါမှဆရာဝန်နဲ့သောတာပန်ဖြစ်မှာပေါ့ဘယ်တော့မလို့ရင်နဲ့ရက်ကြီးနဲ့ထောင်းဒီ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 နဲ့ကြားတယ်ရက်ဆွဲတယ်ရှိတယ်ရက်ကြားတာဘယ်သူကကြားတော့ဒါကကြားပါဘူးဒီဒီနဲ့ချွဲတွေကဘလူကတိတာတော့မနှောဆိုတာဘာတော့ငါတော့တာဆိုတဲ့ဟာလည်းတိတာမတိရဘူးကမနှောကတိတာနဲ့မင်းစပဇံကတိဆိုစမ်းမင်းစပဇံကတိအဲ့ဓမ္မ అను ပဒနာပဲမနှောကဒေါက်တာကြီးဟုတ်ကဲ့လားဟုတ်ပါဘူးမနှောမတိလို့ဒေါက်တာကြီးဖြစ်နေတယ်ဒေါက်တာကြီးသိရင်ဘယ်ရောက်မလို့မရဲတွေပါတွေရောက်သွားမှာပါဟိုသာသမီးတွေပါတွေရှိသေးတယ်ဒေါက်တာကြီးကတော့ဟုတ်ပါရဲ့ဒေါက်တာကြီးသာသမီးကရှိသေးတယ်အဲ့ဒီဟာတွေနဲ့လွားနေမှာဒေါက်တာကြီးသမီးကြီးနဲ့ဆိုတော့ဒေါက်တာကြီးလည်းငရဲရောက်သွားတာပေါ့သာသမီးတွေကပါတွေတော့ရုပ်ပါရုပ်ပါဘုရားရှင်ဘေးစပဇာနာတိရှင်ဘေးစပဇာနာတိအဲ့ဒါကိုသိရမယ်ကယူပါယုံလူပါကအဆင်းပါနဲ့ဟုတ်ကလားမှန်ပါဗျာကဲ့တော့ကြအောင်နဲ့ကောင်းမှုလားကြာသာသာ